ܟܢܘܫܝܬܐ. ܫܩܠܚ ܦܣܘܩܐ ܕܬܠܬܐ، ܬܪܥܐ ܩܕܡܝܐ، ܚܙܘܐ ܟܝܢܝܐ ܥܠ ܫܘܬܚܐ ܕܐܪܥܐ. ܡܐ ܝܠܗ ܚܒܝܫܬܐ ܕܩܠܦܐ ܕܐܪܥܐ؟ ܡܢ ܡܐ ܚܒܫܐ ܩܠܦܐ ܕܐܪܥܐ؟ ܬܪܨܐ ܩܠܦܐ ܕܐܪܥܐ، ܩܠܦܬܐ ܕܐܪܥܐ ܒܨܘܪܬܐ ܓܘܢܝܬܐ ܡܢ ܐܬܫ̈ܐ ܦܪ̈ܝܫܐ ܕܫܘܥ̈ܐ. ܐܦ ܥܦܪܐ ܕܥܠܝ ܣܗܡ ܪܒܐ ܡܢ ܒܢܝܬܐ ܙܥܘܪܐ ܝܠܗ ܡܢ ܦܪܬܘܚܐ ܕܫܘܥ̈ܐ. ܕܐܟܝ ܕܫܩܠܢ ܐܩܠܐ ܐܚܪܬܐ، ܗܡ ܥܦܪܐ ܐܬܫ̈ܐ ܕܝܗ ܝܠܗ ܡܢ ܦܪܬܘܚܐ ܕܫܘܥ̈ܐ. ܫܘܥ̈ܐ ܝܠܗ ܒܐܬܫ̈ܐ ܣܓܝܐ، ܚܠܦܝ ܚܕ ܡܢ ܐܚܪܢܐ، ܦܪܫܝ ܚܕ ܡܢ ܐܚܪܢܐ ܒܚܕܟܡܐ ܫܘܡܗ̈ܐ ܡܬܚܒ̈ܐ. ܐܝܟ ܛܝܡܘܬܐ، ܐܘ ܝܥܢܝ ܨܠܒܐ، ܛܡܝܡܘܬܐ، ܪܟܝܟܘܬܐ، ܘܫܩܝ ܡܬܓܢܣܢ̈ܐ، ܐܘ ܝܢ ܠܐ ܡܬܓܢܣܢ̈ܐ، ܘܒܠܘܪܬܐ، ܐܢܐ ܟܠܗ ܝܠܗ ܡܢ ܫܘܡܗ̈ܐ ܟܠ ܫܘܥܐ ܦܪܫ ܡܢ ܫܘܥܐ ܐܚܪܢܐ ܟܠ ܕܐܢܐ ܫܘܡܗ̈ܐ. ܟܕ ܗܘܐ ܚܕܟܡܐ ܫܘܥܐ ܬܪܝܨܐ ܡܢ ܦܪܬܘܚܐ ܕܒܠܘܪ̈ܐ ܘܫܪܟܐ ܕܝܠܝܬܐ. ܟܡܐ ܕܦܪܫܐ ܕܝܠܝܬܐ ܫܘܥܐ ܕܩܠܦܬܐ ܕܐܪܥܐ ܫܪܫܝ ܡܫܘܬܦܐ ܝܠܗ. ܡܐ ܝܠܗ ܫܘܥܐ ܕܝܗ؟ ܝܠܗ ܟܠܗ ܫܪܫܝ ܚܕ ܕܝܠܗ ܐܢܝ ܫܘܥܐ ܩܕܡܝܐ ܬܪܨ ܠܗ ܓܘ ܫܘܪܝܐ ܕܛܡܝܡܘܬܐ ܕܐܪܥܐ، ܕܩܠܦܐ ܕܐܪܥܐ. ܐܝܡܢ؟ ܐܢ ܒܙܒܢܐ ܓܝܘܠܘܓܝܐ ܥܬܝܩܐ. ܝܥܢܝ ܟܡܐ ܕܚܠܦܝ ܫܪܫܐ ܕܐܢܐ ܫܘܥܐ، ܝܠܗ ܗܪ ܒܕܥܪܝ ܠܫܪܫܐ ܩܕܡܝܐ ܝܠܗ ܡܢ ܕܐܢܝ ܫܘܥܐ ܩܕܡܝܐ ܕܬܪܨ ܠܗ ܓܘܗ ܐܪܥܐ. ܐܝܟܢܘܬܐ ܬܪܨ ܠܗ ܓܘܗ ܫܘܥܐ ܕܝܗ ܩܬܢ ܒܙܒܢܐ ܕܩܐܡ، ܐܢܝ ܥܒܕ ܠܗ ܥܠ ܐܬܫܢܬܝܗܝ، ܝܗܒܠ ܠܗ ܠܟܠ ܐܬܫܐ ܡܢ ܫܘܥܐ ܫܘܡܗ̈ܐ ܕܦܪܫܝ ܠܗ ܡܢ ܫܘܥܐ ܐܚܪܢܐ. ܡܐ ܗܘܐ ܐܢܝ ܐܝܟܢܘܬܐ ܬܪܨ ܠܗ ܓܘܗ ܐܢܐ ܫܘܥܐ ܕܐܕܝܘܡ ܕܝ ܚܙܚ ܠܗ، ܐܢܝ ܝܗܒܠ ܠܗ ܐܢܐ ܫܘܡܗ̈ܐ ܦܪ̈ܝܫܐ ܕܫܘܥܐ. ܫܘܥܐ ܕܐܟܝ ܬܪܨܝ؟ ܥܝܕܐ ܐܝܬ ܬܪܨܝ ܒܐܝܟܢܘܬܐ ܦܪ̈ܝܫܐ، ܒܠܟܐ ܙܥܦܝ ܗܘܠܐ ܓܘܝܐ ܦܫܝܪܐ ܡܢ ܛܒܩܐ ܕܩܠܦܬܐ ܕܐܪܥܐ ܥܠ ܫܘܬܚܐ. ܝܥܢܝ ܒܣܟܝܡܐ ܕܒܘܠܩܢ̈ܐ ܕܦܠܛܝ ܗܘܠܐ ܦܫܝܪܐ ܡܢ ܓܘܝܐ ܕܐܪܥܐ. ܝܢ ܓܕܫ ܥܕܢ ܒܘܠܒܠܐ ܠܒܘܠܩܢܐ، ܝܥܢܝ ܐܝܟ ܓܕܫ ܒܘܠܩܢܐ ܕܐܟܝ ܐܡܪܢ. ܒܬܪ ܕܩܝܪܝ ܗܘܠܐ ܦܫܝܪܐ، ܝܗܘܐ ܡܢܗ ܫܘܥܐ ܒܠܘܪܐ ܚܝܠܢܐ ܕܕܩܬܐ ܦܝܫܝ ܩܪܝܐ ܒܫܘܥܐ ܢܘܪܢܝܐ. فإذن ܫܪܫܐ ܕܝܗ ܕܝܠܗ ܬܪܝܨܐ ܡܢ ܦܠܛܐ ܕܗܘܠܐ ܚܦܪܝܐ ܡܢ ܥܒܐ ܕܐܪܥܐ. ܐܝܐ ܚܕ ܡܢ ܐܘܪ̈ܚܬܐ ܕܬܪܨܐ ܕܝܗ. ܐܘܪܚܐ ܐܚܪܬܐ ܒܠܟܐ ܬܪܨܝ ܫܘܥܐ ܒܥܠܬܐ ܕܥܪܨܬܐ ܕܫܬܚܐ ܕܐܪܥܐ ܠܥܒܘܕܐ ܕܡܓܠܝܬܐ، ܕܦܬܘܬܐ ܠܗ ܡܫܢܝܐ ܠܗ ܠܐܝܟܐ ܕܥܕܪܝ ܐܝܟܢܘܬܐ ܟܝܢܝܐ ܥܠ ܪܓܠܬܝܗܝ ܘܦܫܬܝܗܝ. ܒܠܟܐ ܕܗܘܝܐ ܥܠܬܐ ܕܝܗ ܬܪܨܬܐ ܡܢ ܡܫܚܠܦܬܐ ܠܕܘܟܐ ܠܕܘܟܐ ܒܐܘܪܚܐ ܕܚܕܟܡܐ ܡܘܙܓ̈ܐ، ܚܕܟܡܐ ܥܡܘܠ̈ܐ، ܐܢܝ ܕܟܐ ܡܫܪܝ ܡܢ ܕܘܟܐ ܠܕܘܟܐ، ܐܢ ܕܝܠܗ ܦܘܚܐ، ܐܢ ܕܝܠܗ ܡܝܐ، ܐܝܡܢ ܦܝܫܐ ܪܓܝܠܐ ܒܚܕ ܕܘܟܬܐ، ܒܬ ܐܬܝ ܚܕܟܡܐ ܥܒܘܕ̈ܐ ܐܘ ܟܝܢܝ̈ܐ، ܗܕܟ ܒܬ ܡܗܝܪܝ ܠܗ ܥܠ ܪܓܠܬܝܗܝ ܘܟܦܫܬܝܗܝ، ܘܒܬ ܦܝܫܝ ܒܚܪܬܐ ܫܘܥܐ. ܗܠ ܕܐܬܡܝ ܐܢܝ ܗܘܠܐ، ܦܪܬܚܐ ܦܠܛܐ ܕܐܟܠܘܣܝܐ ܕܪܓܠܐ ܠܗ، ܒܪܐ ضغط ܠܐܟܠܘܣܝܐ ܐܠܗ، ܕܬܪܨ ܡܢܗ ܦܝܫܝ ܒܪܫ ܚܕܕܐ. ܐܢܐ ܝܢ ܗܘܝ ܡܨܥܕ ܗܘܠܐ ܪܓܠܝܐ ܕܒܘܫܐ، ܐܝܬ ܚܕܟܡܐ ܗܘܠܐ، مواد تراسبية ܐܘ كلسية رسوبية ܗܘܝ. ܡܐ ܗܘܝ؟ ܐܢܝ ܡܨܥܕܝܗܝ ܡܝܬܝ ܥܠܝܗܝ ܡܝܐ ܪܓܝܠܐ ܫܒܩܝ ܠܗ ܒܝܢ ܕܩܬܬܝܗܝ. ܐܢܝ ܡܝܐ، ܐܘ ܐܢܝ ܗܘܠܐ ܠܚܘܡܐ، ܒܬ ܥܒܪܝ ܡܢܝܗܝ ܡܝܐ ܫܒܩܝ ܠܗ ܒܝܢ ܕܐܢܝ ܕܩܬܬܐ ܕܥܦܪܐ. ܘܗܕܟ ܒܬ ܦܝܫܝ ܛܡܝܡܐ، ܕܡܝܬܐ ܒܐܝܟܢܘܬܐ ܕܝܗܘܐ ܥܠܝܗܝ ܩܕܡ ܡܓܠܝܬܝܗܝ. ܒܬ ܕܥܪܝ ܐܠܝܗܝ ܕܐܟܝ ܕܗܘܐ ܩܕܡ ܒܪܝܐ ܗܘܐ ܓܠܝܗܝ ܓܠܝܬܝܗܝ. ܘܦܝܫܝ ܩܪܝܐ ܗܝܓܗ ܒܫܘܥܐ ܪܓܠܝܐ، ܣܒܒ ܕܪܓܠܗ ܒܚܕ ܕܘܟܬܐ، ܝܠܗ ܒܬ ܐܬܐ ܙܘܪܐ ܕܫܘܥܐ ܡܫܚܠܦܐ، ܒܬ ܦܝܫܝ ܪܓܝܠܐ ܒܚܕ ܕܘܟܬܐ ܘܗܕܟ ܒܬ ܕܥܪܝ ܦܝܫܝ ܛܡܝܡܐ. ܐܝܬܢܝ ܐܬܫܐ ܐܚܪܢܐ، ܐܝܬ ܬܝܪܘܬܐ ܐܚܪܬܐ، ܬܪܨܝ ܠܦܘܬ ܕܝܗ ܫܘܥܐ. ܐܗܐ ܐܝܡܢ ܕܥܪܨܝ ܫܘܥܐ ܡܢ ܬܪܘܝ ܐܬܫܐ ܕܥܒܪܐ ܕܐܟܝ ܐܡܪܢ، ܕܝܢܐ ܢܘܪܢܝܐ ܐܘ ܪܓܠܝܐ، ܒܬ ܒܪܐ ܐܠܝܗܝ ܙܘܥܐ ܕܐܪܥܐ ܚܝܠܢܐ. ܬܝܘܪ̈ܐ، ܙܠܙܠ̈ܐ ܚܝܠܢ̈ܐ، ܐܘ ܬܘܪܝܬܐ. ܟܘ ܟܕܫܬܐ ܕܥܝܒ̈ܐ ܘܬܘܪܝܬܐ ܓܘ ܩܠܒܐ ܕܐܪܥܐ، ܡܕܡܥܒܕ ܥܪܨܬܐ ܕܐܢܝ ܫܘܥܐ ܠܚܡܝܡܘܬܐ. ܐܝܡܢ ܕܒܪܝ ܥܝܒ̈ܐ ܝܢ ܬܘܪܝܬܐ ܘܪܘܕܢ̈ܐ ܟܘ ܕܗܝ ܦܢܝܬܐ، ܗܕܟ ܡܐ ܒܪܐ ܓܘ ܕܐܢܝ ܟܐܦ̈ܐ؟ ܒܬ ܒܪܐ ܓܘܗ ܚܠܘܨܝܐ ܠܚܡܝܡܘܬܐ ܘܚܠܘܨܝܐ ܚܝܠܢ̈ܐ. ܡܠܝ ܠܦܫܪܬܝܗܝ، ܡܦܫܪܝ ܐܢܝ ܫܘܥ̈ܐ. ܐܝܡܢ ܕܩܝܪܝ ܒܬܪ ܕܐܝܐ ܢܝܚܐ ܬܪܨܝ ܡܢܝܗܝ ܫܘܥ̈ܐ ܚܕܬ̈ܐ، ܝܐܡܪܝ ܠܗܝ ܫܘܥ̈ܐ ܡܫܘܚܠܦ̈ܐ، ܘܟܗܢܘܬܐ ܕܝܗܝ ܒܕ ܡܫܚܠܦܐ. ܒܬ ܐܙܠܚ، ܘܝܐܡܪܝ ܠܗ ܕܐܟܝ ܐܡܝܪܢ ܫܘܥ̈ܐ ܡܫܘܚܠܦ̈ܐ. ܦܐ ܚܪܫܐ ܒܬ ܐܙܠܚ ܠܐܬܫܐ ܕܫܘܥ̈ܐ، ܫܩܠܚ ܩܕܡܝܐ ܟܢܘܫܬܐ ܕܫܘܥ̈ܐ ܢܘܪ̈ܝܐ. ܝܠܗ ܟܘܬܠܐ ܣܦܝܩܐ ܨܡܐ. ܨܡܐ ܣܦܝܩܐ ܡܢ ܡܬܚܐ ܒܝܢܝܐ ܕܒܝܫܐ. ܝܥܢܝ ܠܝܬ ܓܘܗ ܚܙܐ ܘܝܠܗ ܕܒܝܫܐ ܒܚܕܕܐ. ܟܘܬܠܐ ܨܡܐ ܝܠܗ، ܣܦܝܩܐ ܝܠܗ، ܠܝܬ ܓܘܗ ܒܝܢܝܐ ܐܘ ܕܝܐܡܪܝ ܠܗ ܚܙܐ. ܥܫܝܢܐ ܕܛܡܝܡܘܬܐ، ܪܒܐ ܚܝܠܢܐ ܝܠܗ، ܕܝܠܗ ܨܒܝܐ، ܛܡܝܡܐ. ܬܪܨܝ ܡܢ ܒܠܘܪ̈ܐ ܕܚܦܪܐ، ܬܪܨܝ ܡܢܝܗܝ ܫܘܥ̈ܐ. ܬܪܨܝ ܡܢ ܕܐܢܝ ܒܠܘܪ̈ܐ، ܬܪܨܝ ܡܢܝܗܝ ܫܘܥ̈ܐ. ܐܢܐ ܚܒܫܐ ܥܝܕܐ ܐܝܬ ܥܠ ܚܦܪܐ ܚܠܝܦܐ، ܡܚܕܘܐ ܘܣܐܡܐ ܘܢܚܫܐ. ܬܡܐ ܐܢܐ ܚܦܪܐ ܡܣܒܒ ܕܦܠܛܝ ܕܐܟܝ ܐܡܪܢ ܡܢ ܥܘܒܐ ܕܐܪܥܐ، ܕܝܠܗ ܫܘܥ̈ܐ ܢܘܪ̈ܢܝܐ. ܐܝܡܢ ܕܒܪܝ ܒܘܠܩܢܐ. ܡܢ ܕܝܠܝܬ̈ܐ ܕܝܗܝ ܒܐܡܪܚ ܡܐ ܝܠܗ ܕܝܠܝܬ̈ܐ ܕܫܘܥ̈ܐ ܢܘܪ̈ܢܝܐ. ܫܘܥ̈ܐ ܢܘܪ̈ܢܝܐ ܡܢܕܝ ܩܕܡܝܐ ܣܦܝܩܐ ܝܠܗ ܡܢ ܥܬܩ̈ܐ ܗܕܡܝ̈ܐ، ܚܕ. ܘܕܬܪܝ ܠܝܬ ܓܘܝܗܝ، ܝܥܢܝ، آثار عضوية. ܕܬܪܝ ܝܠܗ ܚܝܠܢܐ ܕܥܘܙܝܐ، ܠܡܓܠܝܬܐ. ܘܠܐ ܬܥܒܕܝ ܓܘܗ ܡܝ̈ܐ ܓܪܘܝܐ ܦܘܚܐ. ܝܥܢܝ ܪܒܐ ܨܒܝܐ ܝܠܗ، ܚܝܠܢܐ ܝܠܗ، ܠܐ ܒܪܝ ܓܘܗ ܡܥܒܕܢܘܬܐ ܡܝ̈ܐ ܓܪܘܝܐ ܐܘ ܦܘܚܐ. ܐܠܐ ܚܠܦܬܐ ܕܐܢܝ ܬܪܝ ܝܗܘܐ ܕܝܠܝܬ̈ܐ ܕܝܗܝ. ܐܠܐ ܚܠܦܬܐ ܕܕܪܓܐ ܕܚܡܝܡܘܬܐ ܓܘܪܬܐ، ܡܬܚܐ ܕܝܘܡܐ ܕܦܝܫܝ ܚܡܝܡ̈ܐ ܪܒܐ، ܒܪܝ ܡܥܒܕܢܘܬܐ ܐܠܝܗܝ، ܘܫܒܩ ܠܗܝ ܕܦܪܬܚܝ ܠܟܘܬܠ̈ܐ ܓܘܪ̈ܐ ܐܚܪ̈ܢܐ ܠܐܚܪ̈ܢܐ ܙܥܘܪ̈ܐ، ܗܠ ܕܦܪܚܝ ܠܣܛܘܟܣ̈ܐ ܚܦܪ̈ܝܐ ܚܠܝܦ̈ܐ. ܝܥܢܝ ܒܣܒܒ، ܕܐܟܝ ܐܡܪܢ، ܡܝ̈ܐ ܓܪܘܝܐ ܦܘܚܐ ܠܐ ܡܬܥܒܕܝ ܓܘܗ، ܒܣ ܐܠܐ ܡܐ ܥܒܕ ܡܥܒܕܢܘܬܐ ܓܘܝܗܝ، ܕܪܓܐ ܕܚܡܝܡܘܬܐ ܥܠܝܐ ܡܬܚܐ ܕܝܘܡܐ. ܦܐ ܒܪܝܐ ܦܬܦܬܝ ܡܢ ܟܘܬܠ̈ܐ ܓܘܪ̈ܐ ܦܝܫܝ ܙܥܘܪ̈ܐ، ܘܗܕܟ ܗܠ ܚܪܬܐ ܕܥܪܝ ܠܣܛܘܟܣ̈ܐ ܕܝܗܝ ܚܦܪ̈ܝܐ ܚܠܝܦ̈ܐ. ܡܢ ܐܬܫܐ ܕܫܘܥ̈ܐ ܐܟܐ ܐܢܢܩܝܐ ܝܠܗ، ܡܐ ܝܠܗ ܐܬܫܐ ܕܫܘܥ̈ܐ ܢܘܪ̈ܢܝܐ؟ ܒܘܫ ܝܨܝܦܐ ܝܠܗ ܒܙܠܬ ܘܓܪܢܝܬ. ܐܢܐ ܬܪܝ ܡܢ ܐܬܫܐ ܕܫܘܥ̈ܐ ܢܘܪ̈ܝܐ ܝܠܗ. ܘܐܢܐ ܕܝܠܗ ܒܘܫ ܫܘܥ̈ܐ ܦܪܝܣܐ ܥܠ ܫܘܬܚܐ ܕܐܪܥܐ، ܦܪܝܫܐܝܬ ܟܐ ܦܢܝܬܐ ܕܚܕܡ ܠܗ ܥܪܨ ܠܗ ܐܢ ܗܘܐ ܦܢܝܬܐ ܕܒܪܝ ܓܘܗ ܒܘܠܩܢܐ. ܓܘ ܕܪܐ ܓܝܘܠܘܓܝܐ ܡܬܘܚܪܐ. ܟܡܐ ܦܝܫܝ ܡܘܦܠܚܐ ܐܢܐ ܫܘܥ̈ܐ؟ ܥܝܕܐ ܟܐ ܦܝܫܝ ܡܘܦܠܚܐ ܓܘ ܒܢܝܬܐ، ܪܨܦܬܐ ܕܐܘܪ̈ܚܬܐ ܪ̈ܨܝܦܐ، ܝܥܢܝ ܚܕܟܡܐ ܓܗ̈ܐ. ܐܝܬܢ ܐܢܐ ܐܣܟܝܡܐ، ܫܘܥ̈ܐ ܢܘܪ̈ܢܝܐ ܕܒܚܙܝܐ ܒܠܐ ܒܚܠܦܐ ܓܘܢܐ ܓܘܢܐ ܕܝܗ، ܠܦܘܬ ܡܐ ܝܠܗ ܚܦܪܐ ܕܝܠܗ ܡܬܘܪܨܐ ܡܢܝܗܝ. ܫܩܠܚ ܟܢܘܫܬܐ ܕܬܪܝ، ܟܢܘܫܬܐ ܕܫܘܥ̈ܐ ܪ̈ܓܠܝܐ. ܝܠܗ ܒܘܫ ܦܪܝܣܐ ܥܠ ܫܬܚܐ ܕܐܪܥܐ ܡܢ ܫܘܥ̈ܐ ܢܘܪ̈ܢܝܐ، ܝܥܢܝ ܫܘܥ̈ܐ ܐܚܪ̈ܢܐ. ܐܘ ܡܢ ܟܠ ܫܘܥ̈ܐ ܐܚܪ̈ܢܐ ܝܥܢܝ. ܕܐܟܝ ܗܘܝ ܥܠ ܐܪܥܐ ܦܪܝܣܐ؟ ܗܘܐ ܥܝܕܐ ܐܝܬ ܒܐܣܟܝܡܐ ܕܛܒܩ̈ܐ ܣܝܘܗܢܝ̈ܐ، ܩܘܪܒܐ ܐܝܬ ܘܙܕܝܪ̈ܐ ܥܠ ܚܕܕܐ. ܝܥܢܝ ܫܟܠ ܛܒܩ̈ܐ، ܝܥܢܝ ܪܨܝܦܐ ܪܫ ܚܕܕܐ، ܗܘܝ ܙܕܝܪ̈ܐ، مرصوص، ܝܥܢܝ ܚܕ ܪܫ ܐܚܪܬܐ ܗܘܝ. ܡܢ ܗܕܟ ܕܪܝ ܐܡܪܝ ܠܗ ܫܡܐ ܫܘܥ̈ܐ ܛܒܩܝ̈ܐ، رقيقي ܗܘܝ، ܚܕ ܛܒܩܐ ܪܫ ܐܚܪܬܐ. ܫܘܥ̈ܐ ܪ̈ܓܠܝܐ ܝܠܗ ܬܪܨܝܬ̈ܐ ܝܡܝ̈ܐ ܪܓܠ ܠܗܝ ܓܘ ܝܡܐ ܡܠܘܚܐ ܩܠܝܠܐ ܕܥܡܩܘܬܐ. ܡܐܝܟܐ ܬܪܨܝܐ ܘܕܐܟܝ ܬܪܨܝܐ ܐܢܐ ܫܘܥ̈ܐ ܪ̈ܓܠܝܐ؟ ܡܣܒܒ ܝܠܗ ܬܪܨ ܗܘܐ ܠܗܝ ܓܘ ܝܡܐ ܡܠܘܚܐ ܕܗܘܐ ܩܠܘܠܐ ܕܥܡܩܘܬܐ. ܛܒܬܐ ܐܢ ܕܝܠܗ ܟܐܦ̈ܐ، ܐܢܐ ܪ̈ܓܠܝܐ ܡܬܘܪܨܐ ܒܐܘܪܚܐ ܕܝܡܐ، ܝܥܢܝ ܚܘ ܡܝܐ ܗܘܝܐ، ܚܘ ܝܡܬܐ. ܕܝ ܕܐܟܝ ܝܘܡܐ ܚܙܚ ܠܝܒܫܐ، ܥܠܬܐ ܕܐܝܬܘܬܝܗܝ ܒܥܕܢܐ ܕܩܐܡ ܓܘ ܫܘܝܐ ܥܠܝܐ ܪܒܐ ܡܢ ܫܘܝܐ ܕܝܡܐ، ܕܥܪ ܐܢܐ ܦܢܝܬ̈ܐ ܕܓܘܝܗܝ ܬܥܒܕ ܠܗܝ ܒܙܘܥܐ ܐܪܥܝܐ ܡܥܒܘܕܐ ܠܝܡܬܐ ܫܘܝܝܗܝ ܡܢ ܡܐ ܕܝܗܘܐ ܥܠܝܗܝ. ܒܐܗܐ ܒܨܪܗ ܡܢܗ ܡܝܐ ܕܝܡܐ ܕܟܣܝ ܗܘܐ ܠܗܝ. ܝܥܢܝ ܐܢܐ ܦܢܝܬ̈ܐ ܕܐܝܬ ܓܘܗ ܐܕܝܘܡ ܫܘܥ̈ܐ ܪ̈ܓܠܝܐ ܝܗܘܐ ܩܕܡܝܬܐ ܬܚܘܬ ܫܘܬܚܐ ܕܝܡܐ. ܒܣ ܒܪܐ ܠܗ ܓܘܝܗܝ ܙܘܥܐ ܕܩܠܒܐ ܕܐܪܥܐ، ܓܘܓ ܠܐܪܥܐ، ܬܒܝܪܐ، ܪܘܕܢܐ، ܗܕܟ ܡܥܒܘܕ ܠܗ ܠܪܝܡܬܐ ܕܐܘܐ ܫܘܝܐ ܕܝ ܩܙܐ ܠܗ ܐܕܝܘܡ، ܘܐܘ ܫܘܝܐ ܐܚܪܢܐ ܒܨܪܗ ܥܒܪܗ ܓܘ ܡܝܐ. ܘܗܕܟ ܒܨܪܗ ܡܢܝܗܝ ܡܝܐ، ܨܠܐ ܠܗ ܟܦ ܠܗ ܡܝܐ، ܘܐܘܐ طبقة ܕܐܝܬ ܐܢܝ ܫܘܥ̈ܐ ܓܘܗ ܪܡ ܠܗܝ. ܡܢ ܫܘܥ̈ܐ ܪ̈ܚܠܝܐ ܐܢܢܩܝ̈ܐ ܝܠܗܝ ܫܘܥ̈ܐ ܟܪܫܝ̈ܐ ܐܘ ܓܝܪ̈ܝܐ. ܕܐܟܝ ܬܪܨ ܠܗܝ؟ ܒܥܠܬܐ ܕܟܦܫܬܐ ܕܗܝܟܠ̈ܐ ܬܡܝܡ̈ܐ ܕܚܝܘܐ ܝܡܝܐ. ܐܢܝ ܫܘܥ̈ܐ ܓܝܪ̈ܝܐ ܐܘ ܟܪܫܝ̈ܐ ܬܪܨ ܠܗܝ ܣܒܒ ܝܠܗܝ، ܒܪܐ ܠܗ تراكم، ܒܪܐ ܠܗ ܟܦܫܬܐ ܡܢ ܕܐܢܝ ܗܝܟܠ̈ܐ ܬܡܝܡ̈ܐ ܕܐܢܝ ܚܝܘܐ ܐܘ حيوانات بحرية ܕܝܗ ܚܝܝ ܗܘܘ ܓܘ ܡܝܐ. ܐܢ ܝܡܐ ܗܝܟܠܐ ܓܡܝܪܐ كامل ܝܠܗ ܝܢ ܒܪܬܚܐ ܠܢܬ̈ܐ ܪ̈ܚܝܩܐ. ܝܥܢܝ ܐܢ ܕܝܠܗ ܢܘܢ̈ܐ، ܐܢ ܕܝܠܗ ܩܪܝܬܐ، ܘܐܫܝܐ ܐܚܪܢܐ ܕܚܝܘܬܐ. ܘܐܢ ܫܬܐ ܫܬܐ ܝܥܢܝ ܟܦܫ ܠܗܝ. ܐܡܢ ܠܗ ܟܦܫܬܐ ܕܗܝܟܠ̈ܐ ܝܘܒܠ̈ܐ ܝܪ̈ܝܟܐ. ܪܒܐ ܕܪ̈ܐ ܟܦܫ ܠܗܝ ܐܢܝ ܓܪ̈ܡܐ ܐܘ ܗܝܟܠ̈ܐ ܕܝܗܝ، ܐܝܓܗ ܕܚܝܝ ܓܘ ܝܡܐ ܚܝܘܐ ܠܐ ܦܩܪܝܐ. ܓܘ ܕܐܢܝ ܦܢܝܬ̈ܐ، ܓܘ ܕܐܢܝ ܕܡܝܐ، ܚܝܝ ܗܘܘ ܓܘܗ ܐܢܝ ܚܝܘܬ̈ܐ ܠܐ ܦܩܪܝܐ، ܘܐܢܝ ܚܝܘܬ̈ܐ ܐܝܬ ܠܗܝ ܚܕ ܡܨܝܬܐ ܥܠ ܡܦܩܬܐ ܡܢ ܓܘܫܡܐ ܕܝܗܝ ܚܕܟܡܐ ܗܘܠ̈ܐ ܟܪܫܝ̈ܐ. ܘܒܢܝܬܐ ܕܗܝܟܠ̈ܐ ܡܐܟ ܙܠܦܬܐ ܕܩܝܩܬܐ ܕܝܡܪܝ ܠܗ foraminifera. ܐܢܐ ܝܠܗ ܡܢ ܚܝܘܬ̈ܐ ܝܡܝ̈ܐ ܠܐ ܦܩܪܝܐ. ܐܝܬ ܠܗ ܡܨܝܬܐ ܥܠ ܦܠܛܬܐ ܐܘ إخراج ܐܘ إفراز ܡܢ ܚܕ مادة، ܚܕ ܗܘܠܐ ܡܢ ܦܓܪܐ ܕܝܗܝ، ܡܐܟ ܙܠܦܬܐ ܕܟܐܡܪܚ ܠܗ ܦܠܣܬܐ ܕܩܝܩܬܐ. ܘܗܕܟ ܝܒܢܝ ܫܘܥ̈ܐ، ܘܐܝܬܢ ܫܘܥ̈ܐ ܪ̈ܚܠܝܐ، ܟܐ ܬܪܨܝ ܐܝ ܫܘܥܐ ܟܝܢܝܬܐ، ܐܝܬܢ، ܝܥܢܝ ܦܚܠܬܐ ܒܐܘܪܚܐ ܟܝܢܝܬܐ. ܐܠܐ ܐܝܬܢ ܐܘܪ̈ܚܬܐ ܐܚܪ̈ܢܐ ܕܬܪܨܬܐ ܕܫܘܥ̈ܐ ܟܪ̈ܫܝܐ ܝܠܗ ܕܝܡܪܝ ܠܗ ܐܘܪܚܐ ܟܝܡܝܬܐ. ܡܐܟ ܐܝܬܢ ܐܬܫܐ ܕܝܗ stalactite، ܦܪܝܣܐ ܓܘ ܪܒܐ ܡܢ ܓܦܐ ܕܓܪܒܝܐ ܕܥܝܪܩ. ܐܢܐ ܝܠܗ ܐܬܫܐ ܕܫܘܥ̈ܐ ܪ̈ܚܠܝܐ. ܗܠ ܐܝܟܐ ܝܗܘܐ ܛܡܝܪܐ ܓܘ ܡܝܐ ܕܝܡܐ. ܐܘܐ stalactite ܕܐܟܝ ܬܪܨ ܐܘܐ ܐܬܫܐ ܡܢ ܫܘܥ̈ܐ؟ ܬܪܨ ܐܘܐ ܐܬܫܐ ܡܢ ܫܘܥ̈ܐ ܕstalactite ܦܠܛܐ ܕܥܒܪܬܐ ܕܡܝܐ ܕܡܛܪ̈ܐ ܚܒܫܢܐ ܥܠ ܬܪܝܢܐ ܐܟܣܝܕ ܟܪܒܘܢ ܓܘ ܫܘܥ̈ܐ ܪ̈ܚܠܝܐ. ܓܘ ܫܘܥ̈ܐ ܪ̈ܚܠܝܐ. ܐܝܟܐ؟ ܓܘ ܓܦܦ̈ܐ. ܐܝܡܢ ܕܐܬܝܐ ܡܛܪܐ، ܢܦܠܐ ܠܪܫܐ ܕܓܦܐ، ܒܥܒܪܝ ܓܘܝܐ ܕܓܦܐ. ܐܢܐ ܡܝܐ ܟܐ ܗܘܝ ܚܒܝܫܐ ܓܘܗ ܬܪܝܢܐ ܐܟܣܝܕ ܟܪܒܘܢ. ܬܪܝܢܐ ܐܟܣܝܕ ܟܪܒܘܢ ܕܟܐ ܗܘܝ ܡܢ ܩܘܚܐ ܫܩܠܝ ܠܗ ܡܢܝܗܝ، ܟܐ ܡܨܠܝ ܠܗ ܡܢܝܗܝ ܓܘ ܓܦܦ̈ܐ. ܟܐ ܨܠܝ ܡܢܝܗܝ ܓܘ ܓܦܦ̈ܐ. ܐܝܡܢ ܕܟܐ ܨܠܝ، ܢܦܠܝ ܠܐܢܐ ܫܘܥ̈ܐ ܪ̈ܚܠܝܐ، ܘܡܦܫܪܝ ܚܕܟܡܐ ܟܡܝܘܬ̈ܐ ܡܢܝܗܝ ܡܢ ܗܘܠܐ ܟܪܫܝܐ. ܣܒܒ ܟܐ ܒܪܐ ܦܘܥܠܐ، تفاعل، ܓܘ ܬܪܝܢܐ ܐܟܣܝܕ ܟܪܒܘܢ ܘܡܢ ܐܢܐ ܗܘܠܐ ܟܪܫܝܐ. ܐܠܐ ܒܣܪܗܒܐ ܪܓܠܝ ܗܘܠܐ ܟܪܫܝܐ ܡܢ ܚܬܐ ܒܐܣܟܝܡܐ ܕܒܠܘܪܝܬܐ، ܓܘ ܦܠܛܬܐ ܕܡܝܐ ܡܢ ܐܓܪ̈ܐ، ܡܢ سقف، ܕܘܙܐ ܠܗ ܓܘ ܐܣܟܝܡܐ، ܡܢ ܐܓܪ̈ܐ ܝܢ ܓܒܢ̈ܐ ܕܓܘܦܐ. ܚܢ ܒܬܢܢ ܕܐܟܝ ܬܪܨܝ ܐܢܐ stalactite. ܐܢܐ ܒܬܪ ܡܕ ܐܬܝܐ ܢܦܠܐ ܡܛܪܐ ܪܫܐ ܕܓܘܦܐ، ܓܦܦ̈ܐ. ܐܢܐ ܡܛܪܬܐ ܐܝܬ ܗܘܐ ܠܗ ܚܒܝܫܐ ܡܢܝܗܝ ܗܘܠܐ ܬܪܝܢܐ ܐܟܣܝܕ ܟܪܒܘܢ ܕܝܠܗ ܓܘ ܐܪ. ܒܬ ܫܩܠܝ ܡܢܝܗܝ، ܒܬ ܢܦܠ ܡܢܝܗܝ ܠܐܪܥܐ، ܒܬ ܥܒܪ، ܒܬ ܥܒܕ ܦܘܥܠܐ ܡܢ ܗܘܠܐ ܟܪܫܝܐ. ܘܦܠܛܝ ܡܢ ܐܓܪܐ ܝܘ ܓܒܢܐ ܕܓܘܦܐ، ܐܝܡܢ ܕܥܪܨܝ ܠܦܘܚܐ، ܡܚ ܢܛܦܝܬܐ ܕܡܝܐ، ܡܚ ܕܠܘܦܐ. ܒܣ ܥܪܨܝ ܠܦܘܚܐ ܘܗܘܓܢܝ ܡܝܐ ܕܝܗܝ ܒܫܒܩܝ، ܗܕܟܐ ܦܝܫܝ ܗܘܠܐ ܟܪܫܝܐ ܒܐܣܟܝܡܐ ܕܒܠܘܪܝܬܐ، ܦܝܫܝ ܡܚ شكل بلورات. ܦܠܛܝ ܡܢ ܕܐܟܝ ܕܐܡܪܢ ܐܡܐ ܡܢ ܐܓܪܐ ܐܘ ܡܢ ܓܒܢܐ ܕܓܘܦܐ. ܟܦܫܝ ܥܠ ܚܕܕܐ. ܚܡܝܪܐ ܝܠܗ ܡܚ ܕܠܘܦܐ. ܟܦܫܝ ܡܚ ܚܕܕܐ ܘܓܠܝ ܒܬܪ ܡܬܚܐ ܡܢ ܙܒܢܐ ܒܐܣܟܝܡܐ ܕܚܕܟܡܐ ܝܡܪܝ ܥܡܘܕ̈ܐ، ܝܠܗ ܕܝܡܪܝ ܠܗ stalactite. ܐܢܐ ܝܠܗ ܐܢܐ ܥܡܘܕ̈ܐ. ܐܝܬܢ ܐܘܪܚܐ، ܐܝܐ ܐܘܪܚܐ ܟܡܝܬܐ ܝܠܗ. ܐܝܬܢ ܐܘܪܚܐ ܐܚܪܬܐ ܬܪܨܐ ܕܐܢܐ ܟܐܦ̈ܐ، ܝܡܪܝ ܠܗ ܫܡܗ، ܠܐ، ܗܐ stalagmite ܒܚܠܛܐ. ܐܝ stalactite ܝܠܗ ܡܢ ܐܓܪܐ ܘܡܢ ܓܒܢܐ ܕܓܘܦܐ. ܐܠܐ ܐܘܪܚܐ ܐܚܪܬܐ، ܐܘ ܐܣܟܝܡܐ ܐܚܪܢܐ ܕܥܡܘܕ̈ܐ، ܟܐ ܗܘܐ ܩܝܡܐ ܡܢ ܐܪܥܐ ܕܓܘܦܐ، ܦܝܫܝ ܩܪܝ stalagmite. Stalagmite ܝܠܗ ܒܫܬܐ، ܐܘ stalagmite ܝܠܗ ܒܫܬܐ، ܝܥܢܝ ܒܫܬܐ ܕܓܘܦܐ ܡܢ ܐܪܥܐ ܕܝܗ، ܐܟܐ ܝܠܗ ܡܢ ܪܫܐ ܕܝܗ، ܒܬ ܡܢ ܐܓܪܐ ܕܝܗ. ܐܘܐ stalactite، ܐܘܐ stalagmite ܝܡܪܝ ܠܗ. ܐܘ ܬܪܘܝ ܕܐܟܝ ܐܡܪܢ، ܐܘܪܚܐ ܟܡܝܬܐ ܬܪܨܝ. ܐܝܬܢ ܐܠܐ ܐܘܪܚܐ ܐܚܪܬܐ، ܐܘܪܚܐ ܡܝܟܢܝܟܝܬܐ. ܕܐܟܝ ܬܪܣܝ ܐܢܝ ܟܐܦ̈ܐ ܓܘ ܕܐܢܝ ܓܘܦܦ̈ܐ ܒܐܘܪܚܐ ܡܝܟܢܝܟܝܬܐ. ܕܐܟܝ ܬܪܣܝ ܒܚܕ ܬܪܝ ܓܘܦ̈ܐ. ܫܘܥ̈ܐ ܒܘܫ ܪܒܐ ܐܝܟܐ ܒܪܝ؟ ܓܘ ܫܘܥ̈ܐ ܪܡܠܝ̈ܐ ܘܛܝܢܝ̈ܐ. ܐܝܡܢ ܕܟܦܫܝ ܪܡܠܐ ܘܐܝܬܘܬܐ ܕܚܕܟܡܐ ܗܘܠܐ ܠܐ ܚܘܡܐ. ܪܡܠܐ ܟܦܫܝ، ܦܘܚܐ ܡܝܬܐ ܠܗܝ، ܡܝ̈ܐ ܓܪܘܝܐ، ܟܦܫܝ ܠܗ ܒܚܕ ܕܘܟܬܐ. ܡܢܝܗܝ ܐܝܬܢܝ ܚܕܟܡܐ ܗܘܠܐ ܠܐ ܚܘܡܐ، ܚܕܟܡܐ ܐܡܪܝ ܠܗ مواد لاحمة، ܒܝܢܬܝܗܝ ܒܬ ܥܒܕܝ ܡܐܟ ܗܘܠܐ ܕܫܡܢܬܐ، ܫܡܢܬܐ. ܟܘܕ ܕܒܩܬܐ ܕܦܪܕܐ ܕܪܡܠܐ ܘܬܪܨ ܐܟܐ ܟܐܦܐ ܪܡܠܝܐ. ܝܥܢܝ ܐܟܐ ܐܝܬ ܚܕܟܡܐ ܗܘܠܐ ܠܐ ܚܘܡܐ ܓܘ ܕܐܢܐ ܪܡܠܐ ܕܐܬܐ ܠܗ ܕܟܦܫ ܠܗ ܒܚܕ ܕܘܟܬܐ. ܘܢܝܚܐ ܢܝܚܐ ܒܬ ܦܠܚܝ ܡܓܡܥܝ ܠܗ ܐܢܐ ܕܩܬܬ̈ܐ ܕܦܪܕܐ، ܐܢܐ ܕܩܬܬ̈ܐ ܕܦܪܕܐ، حبيبات ܕܪܡܠܐ ܕܐܡܪܝ ܠܗ. ܘܗܕܟ ܒܬ ܬܪܣܝ، ܒܬ ܡܠܚܡܝ ܠܗ ܡܚܕܕܐ، ܦܠܚܝ ܡܐܟ ܫܡܢܬܐ ܓܘܝܗܝ، ܘܡܬܪܣܝ ܡܢܝܗܝ ܟܐܦܐ ܪܡܠܝܐ. ܐܝܬܢܝ ܐܕܫܐ ܐܚܪܢܐ ܡܢ ܫܘܥ̈ܐ ܡܟܘܬܠܐ، ܬܪܨ ܡܢ ܒܣܩܐ ܘܪܡܠܐ ܘܚܕܟܡܐ ܦܪܬܘܚ̈ܐ ܕܫܘܥ̈ܐ. ܐܘܐ ܗܡ ܟܐ ܚܙܚ ܠܗ ܒܘܫ ܪܒܐ ܓܘ ܦܢܝܬܐ ܕܓܪܒܝܐ ܕܥܝܪܩ، ܦܐܫ ܚܙܝܐ ܒܓܠܝܘܬܐ ܥܠ ܓܪܒܬܐ ܕܢܗܪܐ ܕܩܠܬ ܓܘ ܡܕܝܢܬܐ ܕܣܡܪܐ، ܓܘ ܐܘܦܪܟܝܐ ܕܨܠܚ ܐܠܕܝܢ، ܡܕܝܢܬܐ ܕܣܡܪܐ، ܟܐ ܚܙܚ ܓܘ ܓܪܒܬܐ ܕܢܗܪܐ، ܗܕܟܐ، ܓܘ، ܝܥܢܝ ܓܪܦܐ ܕܢܗܪܐ ܕܩܠܬ، ܟܐ ܚܙܚ ܠܗ ܡܢ ܕܐܘܐ ܐܕܫܐ ܕܫܘܥ̈ܐ. ܬܡܐ ܚܙܚ ܠܗ ܟܐܦ̈ܐ ܡܟܘܬܠܐ ܟܠܝܐ ܥܠ ܣܡܟܬܐ ܕܣܟܪܐ ܕܣܡܪܐ، ܥܠ ܕܐܗܐ ܓܪܒܬܐ. ܣܗܡܐ ܓܘܪܐ ܘܣܘܓܐ ܕܫܘܥ̈ܐ ܪܓܠܝ̈ܐ ܝܠܗ ܚܙܝܐ. ܒܒܟܐ ܕܐܟ ܕܚܙܝܢ ܟܠ ܕܐܢܐ ܫܘܥ̈ܐ ܢܘܗܪܢܝ̈ܐ ܠܐ ܒܚܙܝܐ، ܐܟܐ ܐܝܬܢܝ ܚܙܝܐ، ܝܥܢܝ ܐܝܬܢܝ مسامات ܓܘܝܗܝ. ܘܗܕܟ ܝܗܒܝ ܚܕ ܐܢܢܩܝܘܬܐ ܓܘܪܬܐ. ܒܘܫ ܪܒܐ ܐܢܝ ܫܘܥ̈ܐ ܚܙܝܐ ܝܠܗ ܪܡܠܝ̈ܐ. ܘܗܕܟ ܐܝܬ ܠܗ ܝܗܒܝ ܚܕ ܐܢܢܩܝܘܬܐ ܓܘܪܬܐ، ܐܝܐ ܡܝ ܕܐܟ ܥܠܠ، ܐܟ ܟܬܒܚ ܥܠܠ. ܒܐܡܪܚ، ܫܘܥ̈ܐ ܪܓܠܝ̈ܐ، ܦܪܝܫܐܝܬ ܪܡܠܝ̈ܐ ܡܢܝܗܝ، ܐܝܬ ܠܗ ܐܢܢܩܝܘܬܐ ܓܘܪܬܐ. ܦܘܢܝܐ، ܟܕ ܣܡܪܝ ܐܢܝ ܫܘܥ̈ܐ ܟܡܝܘ̈ܬܐ ܦܪܝܥܐ ܡܢ ܡܝ̈ܐ ܥܒܢܝ̈ܐ، ܕܝܬܪܢܝ ܡܢܝܗܝ ܒܬܪ ܦܠܛܬܝܗܝ ܒܪܒܐ ܢܝܫܐ. ܥܠ ܚܕ ܦܘܢܝܐ. ܣܒܒ ܐܢܐ، ܡܐ ܝܠܗ ܐܢܢܩܝܘܬܐ ܐܩܢܘܡܝܬܐ ܕܝܗܝ؟ ܐܢܝ ܫܘܥ̈ܐ ܪܓܠܝ̈ܐ، ܣܒܒ ܟܐ ܣܡܪܝ ܡܝ̈ܐ، ܟܐ ܚܙܝ ܡܝ̈ܐ ܓܘܝܗܝ ܦܪܝܥܐ، ܘܗܘܝ ܝܬܪܢܝ ܡܢܝܗܝ ܐܢܫ̈ܐ ܓܘ ܪܒܐ ܢܝܫܐ، ܡܢܝܗܝ ܡܫܬܘܝܐ ܐܘ ܡܫܬܝܬܐ ܐܘ ܡܢܕܝ ܐܚܪܢܐ. ܚܡܫܝ، ܣܘܓܐ ܫܘܥ̈ܐ ܚܦܪ̈ܝܐ ܦܝܫܢ̈ܐ ܗܕܡܝ̈ܐ ܡܢ ܚܝܘܐ ܐܘ ܝܥܝܬܐ، ܡܢ ܚܝܘܐ ܐܘ ܝܥܝܬܐ. ܡܨܝܢܬܐ ܝܠܗ ܪܓܫܬܐ، ܒܣ ܡܢ ܚܝܘܬܐ ܕܡܚܕܘܪܐ ܕܦܪܣܬܐ ܡܬܚܐ ܕܬܪܨܐ ܓܘ ܐܢܝ ܫܘܥ̈ܐ. ܕܐܟܝ ܒܝܕܥܚ ܐܝܬ ܗܘܐ ܓܘܝܗܝ ܦܝܫܢ̈ܐ ܗܕܡܝ̈ܐ؟ ܡܢ ܒܝܕܥܚ، ܕܐܟܝ ܕܐܡܪܢ ܝܠܗ، ܓܘ ܫܬܐ، ܝܥܢܝ ܓܘ ܓܘܝܐ ܕܥܘܡܩܐ ܕܝܡܐ ܗܘܝ ܗܘܐ. ܓܘ 70 ܫܪܚܐ ܕܝܡܐ ܗܘܝ ܗܘܐ. بما أنه ܐܢܐ ܗܝܟܠܐ ܕܝܗܝ ܡܝܬܝ ܗܘܐ ܓܪ̈ܡܐ ܕܝܗܝ، ܦܐ ܦܝܫ ܠܗܝ ܓܘ ܕܐܢܐ ܫܘܥ̈ܐ ܘܬܦܝ ܠܗܝ ܓܘܝܗܝ، ܡܬܚܐ ܕܬܪܨܐ ܓܘܝܗܝ ܐܢܝ ܫܘܥ̈ܐ. ܐܝܡܢ ܕܐܡܪܚ ܡܢ ܕܝܠܝܬ̈ܐ ܕܝܗ ܕܪܚ، ܡܐ ܝܠܗ ܕܝܠܝܬ̈ܐ ܕܫܘܥ̈ܐ ܪܓܠܝ̈ܐ؟ ܡܢܕܝ ܩܕܡܝܐ ܝܠܗ ܚܙܝܐ، ܚܕ. ܘܕܬܪܝ، ܚܒܫܝ ܣܘܓܐ ܕܐܢܐ ܫܘܥ̈ܐ ܗܘܠܐ ܗܕܡܝ̈ܐ. ܬܪܝ ܐܡ ܕܝܠܝܬ̈ܐ ܡܐܟ ܫܘܥ̈ܐ ܢܘܗܪܢܝ̈ܐ. ܐܙܠܚ ܟܢܘܫܬܐ ܬܠܬܐ، ܟܢܘܫܬܐ ܕܫܘܥ̈ܐ ܡܫܘܚܠܦ̈ܐ، المتحولة. ܕܡܝ ܫܘܥ̈ܐ ܡܫܚܠܦ̈ܐ ܒܫܘܥ̈ܐ ܢܘܗܪܢܝ̈ܐ ܕܛܡ ܠܗ ܓܘ ܐܪܥܐ، ܕܦܝܫ ܠܗ ܛܡܝܡ̈ܐ، ܨܒܝܥ̈ܐ ܓܘ ܐܪܥܐ. ܡܢ ܕܝܠܝܬ̈ܐ ܕܝܗܝ ܗܘܐ ܛܡܝܡ̈ܐ ܚܕ ܘܪܒܐ ܕܒܝܫ̈ܐ ܘܗܘܐ ܡܢ ܒܠܘܪܝܬ̈ܐ ܓܘܪ̈ܐ. صلب، ܛܡܝܡ̈ܐ ܘܪܒܐ ܕܒܝܩ̈ܐ ܒܚܕܕܐ ܕܒܝܫ̈ܐ ܘܡܪ ܒܠܘܪܝܬ̈ܐ ܓܘܪ̈ܐ ܗܘܐ. ܒܠܟܐ ܕܗܘܐ ܒܣܟܝܡܐ ܕܛܒܩ̈ܐ ܘܕܡܝ ܒܫܘܥ̈ܐ ܪܓܠܝ̈ܐ. ܡܢ ܛܘܦܣ̈ܐ، ܐܝܬܢ ܪܒܐ ܛܘܦܣ̈ܐ ܡܢܝܗܝ. Schist، ܓܠܝܐ ܓܘܗ ܕܝܠܝܬ̈ܐ ܕܛܒܩܘܬܐ. ܝܥܢܝ ܐܡܪܚ ܝܠܗ ܡܢ ܐܕܫܐ ܕܫܘܥ̈ܐ ܪܓܠܝ̈ܐ، ܣܒܒ ܕܝܠܗ ܛܒܩܐ. ܘܗܘܐ ܛܒܩܐ ܪܩܝܩܐ ܣܒܗܢܝܐ، ܕܗܘܝܐ ܒܫܬܐ ܦܪܫܬܐ ܡܢ ܚܕܕܐ. ܪܒܐ ܛܒܩܐ ܪܩܝܩܐ ܝܠܗ ܪܒܐ، بحيث ܐܝܒܗ ܐܢܫܐ ܦܠܐ ܠܗ ܐܘ ܦܪܩ ܠܗ ܡܢ ܚܕܕܐ، ܦܪܫ ܠܗ ܡܢ ܚܕܕܐ. ܐܝܬܢ ܛܘܦܣ̈ܐ ܐܚܪ̈ܢܐ ܕܫܘܥ̈ܐ ܡܫܘܚܠܦ̈ܐ، ܐܝܬܢ ܫܝܫܐ، ܫܪܫܐ ܝܠܗ ܫܘܥܐ ܟܪܫܝܐ. ܘܐܝܬ ܠܗ ܛܝܡܐ ܪܒܐ ܟܘܒܢܝܬܐ. ܫܝܫܐ ܐܘ ܕܝܡܪܚ ܠܗ الرخام. الرخام. ܐܝܬܢ ܫܘܥ̈ܐ ܐܚܪ̈ܢܐ ܡܫܘܚܠܦ̈ܐ، كوارتز، ܫܪܫܐ ܝܠܗ ܫܘܥܐ ܪܡܠܝܐ. ܟܡܐ ܡܫܡܗ ܕܝܠܗ ܛܡܝܡܐ ܚܝܠܢܐ ܘܒܠܘܪܝܬ̈ܐ ܚܝܠܢ̈ܐ ܕܕܒܩܬܐ ܘܕܒܫܬܐ. ܐܢܝ ܕܝܠܗ ܐܬܐ ܕܝܗ، ܛܡܝܡܘܬܐ ܕܝܗ ܘܓܘܪܬܐ ܪܒܐ ܝܠܗ، ܘܒܠܘܪ̈ܝܬܐ ܚܝܠܢ̈ܐ ܝܠܗ ܕܝܗ، ܚܝܠܢ̈ܐ ܕܕܒܚܬܐ ܘܕܒܫܬܐ. ܘܠܐ ܫܪܝ ܒܣܘܪܗܒܐ، ܠܐܗܐ ܦܪܥ ܠܗ ܦܪܣܬܐ ܟܐ ܒܢܝܬܐ ܪܡܢܐ ܡܢ ܫܛܚܐ ܕܐܪܥܐ، ܕܠܐ ܒܪܐ ܬܘܬܐ ܓܘܗ ܟܘ ܡܘܙܓܐ. ܐܝܬܢ ܡܢ ܛܘܦܣܐ ܐܚܪܢܐ ܐܝܬܢ nice ܝܡܪܝ ܠܗ. ܫܪܫܐ ܝܠܗ ܫܘܥܐ ܓܪܢܝܬܝܐ. ܠܐܗܐ ܝܠܗ ܪܒܐ ܛܡܝܡܐ، صلب ܩܘܝܐ ܝܠܗ، ܝܥܢܝ ܨܒܝܐ ܪܒܐ، ܘܢܘܬܪ̈ܐ ܦܝܫܝ ܡܘܦܠܚܐ ܓܘ ܣܩܠܬܐ ܕܚܦܪ̈ܐ. ܓܘ ܣܩܠܬܐ ܕܚܦܪ̈ܐ، صقل المعادن. ܐܝܬܢ ܐܕܫܐ ܐܚܪܝܐ ܝܠܗ ܐܪܕܘܣ، ܫܪܫܐ ܝܠܗ ܫܘܥܐ ܛܝܢܝܐ. ܐܢܐ ܟܠܗ ܐܢܢܩܝܐ ܝܠܗ ܐܕܫܐ ܕܐܢܝ ܫܘܥܐ ܡܫܘܚܠܦܐ ܫܡܢ̈ܐ ܟܐ ܣܦܝܩܐ ܘܟܐ ܓܘܒܝܐ. ܐܝܟ ܛܘܦܣܐ مثلا ܒܐܡܪܚ quartz. ܝܠܗ ܡܢ ܐܕܫܐ ܫܘܥܐ مثلا ܡܐ. ܐܘ ܫܪܫܐ ܝܠܗ ܫܘܥܐ ܘܗܕܟܐ. ܚܠܨ ܠܢ ܐܘܐ ܡܢ ܬܪܥܐ ܩܕܡܝܐ، ܒܐܙܠܚ ܠܦܣܘܩܐ ܬܠܝܬܝܐ ܗܪ، ܬܪܥܐ ܬܪܝܢܐ ܒܚܣ ܕܫܢܬܐ، التضاريس. ܡܐ ܝܠܗ ܫܢܬܐ؟ ܚܫܚܬܐ ܫܢܬܐ ܐܪܥܢܝܐ ܡܦܠܚܐ ܠܡܚܘܝܢܘܬܐ ܥܠ ܚܙܘܐ ܣܓܝܐܐ، ܕܐܡܪܚ دلالة ܥܠ ܟܡܐ ܝܠܗ ܚܙܘܐ ܣܓܝܐܐ ܦܪܝܣܐ ܥܠ ܫܛܚܐ ܕܐܪܥܐ. ܐܢ ܕܐܡܪܚ ܫܢܬܐ ܡܐ، ܝܥܢܝ مقصد ܓܘܗ ܝܠܗ ܪܡܘܝܬܐ، ܟܘܦܘܬܐ، ܛܘܪ̈ܢܐ، ܕܠܐ، ܪܘܡܝܬܐ، ܕܫܝܬܐ ܘܫܪܟܐ. ܒܕ ܝܕܥܚ ܟܠ ܚܕ ܡܢܝܗܝ، ܒܫܩܠܚ ܩܕܡܝܐ ܛܘܪ̈ܢܐ ܘܬܠ̈ܐ. ܛܘܪ̈ܢܐ ܠܐ ܚܠܦܝ ܡܢ ܬܠ̈ܐ ܪܒܐ ܡܢ ܓܗ̈ܐ. ܓܒ ܡܢ ܓܒ ܡܗܐ ܐܝܟܢܝܘܬܐ ܬܪܨܬܝ ܕܟܠ ܚܕ ܡܢܝܗܝ. ܝܥܢܝ ܛܘܪ̈ܢܐ ܘܬܠ̈ܐ ܐܝ ܕܐܡܪܚ ܚܕ ܡܢ ܓܒ ܐܝܟܢܝܘܬܐ ܬܪܨܬܝ. ܐܠܐ ܟܠ ܚܕ ܡܢܝܗܝ ܐܝܬ ܡܢܕܝ ܕܝܠܗ ܦܪܝܫܐ ܒܓܢܗ. ܛܘܪ̈ܢܐ ܥܝܕܐܝܬ ܫܡܗܝ ܒܪܡܘܬܝܗܝ ܪܒܬܐ ܘܩܪܩܦܬܝܗܝ ܕܣܘܓܝ ܗܘܝ ܫܢܢܝ̈ܐ ܥܝܩ̈ܐ ܕܫܛܝܚܘܬܐ. فإذا ܐܟܐ ܛܘܪ̈ܢܐ نقطة ܚܕܐ، ܐܝܒܢ ܕܐܡܪܚ ܥܝܕܐܝܬ ܫܡܗܝ ܒܪܡܘܬܝܗܝ ܪܒܬܐ ܚܕܐ، ܩܪܩܦܝܬܝܗܝ ܒܣܘܓܝ ܗܘܝ ܫܢܢܝ̈ܐ ܥܝܩ̈ܐ ܕܫܛܝܚܘܬܐ. ܝܥܢܝ قمم ܕܝܗܝ، ܩܪܩܦܝܬܝܗܝ، ܝܗܘܐ عادة، ܝܥܢܝ، ܕܐܡܪܝ ܠܗ مدبب ܘܥܝܩ̈ܐ ܕܫܛܝܚܘܬܐ. ܠܐ ܝܠܗ ܪܒܐ ܦܬܝܐ. ܠܚܦܐ ܛܘܪ̈ܢܐ ܥܝܕܐܝܬ ܗܘܝ ܚܝܠܢ̈ܐ ܕܨܠܝܬܐ. ܐܝ نقطة ܬܠܬܐ. ܛܘܪ̈ܢܐ ܠܚܦܐ ܕܝܗܝ عادة ܝܗܘܐ ܡܣܒܒ ܓܢܝܐ ܝܠܗ ܪܒܐ، ܦܐ ܝܗܘܐ ܥܝܕܐܝܬ ܚܝܠܢ̈ܐ ܕܨܠܝܬܐ. ܦܝܫܐ ܩܪܝܬܐ ܟܢܘܫܬܐ، ܐܟܐ ܐܝܬܢ ܐܪܒܥܐ، ܟܢܘܫܬܐ ܕܛܘܪ̈ܢܐ، ܛܟܣܝ ܚܕ ܡܢܗ ܒܫܘܠܡܐ ܕܗܝ ܐܚܪܬܐ، ܘܪܚܩܘܬܐ ܐܚܪܬܐ ܒܫܡܐ ܫܝܫܠܬܐ ܛܘܪܝܬܐ، ܐܡܐ ܗܘ ܝܠܗ ܡܝܕܥܬܐ. ܡܝܕܥܬܐ ܝܠܗ ܗܡ ܐܘܐ. ܐܝܒܢ ܕܐܡܪܚ ܠܗ، ܡܝܕܥܬܐ ܕܝܗ ܝܠܗ ܟܢܘܫܬܐ ܕܛܘܪ̈ܢܐ، ܛܟܣܝ ܚܕ ܡܢܗ ܒܫܘܠܡܐ ܕܗܝ ܐܚܪܬܐ، ܘܪܚܩܘܬܐ ܝܪܝܟܬܐ. فإذا ܝܠܗ ܫܝܫܠܬܐ ܛܘܪܝܬܐ. ܩܕ ܒܪܝܐ ܕܓܠܝ ܠܚܕ ܫܝܫܠܬܐ ܛܘܪܝܬܐ ܪܒܐ ܩܪܩܦܝܬܐ. ܚܕ ܛܘܪܐ ܚܕ ܩܪܩܦܬܐ. ܐܠܐ ܫܝܫܠܬܐ ܝܠܗ ܐܝܒܗ ܪܒܐ ܩܪܩܦܝܬܐ ܛܘܪ̈ܝܐ. ܡܬܚܠܦܢܐ ܕܪܡܘܬܝܗܝ ܠܐ ܝܠܗ ܟܠܝܗܝ ܚܕ ܪܡܘܬܝܗܝ. ܐܠܐ ܡܕܟܝ ܒܚܕ ܚܛܐ ܡܢ ܛܘܦܣܐ ܐܝܬܠܢ ܫܝܫܠܬܐ ܕܛܘܪ̈ܢܐ ܕܓܪܒܝܐ ܕܥܝܪܩ. ܐܢܐ بالنسبة ܠܛܘܪ̈ܢܐ. فإذا ܐܝܬܢ ܐܪܒܥܐ ܡܢܕܝܢ̈ܐ ܕܝܠܗ ܐܬܝܐ ܓܘܗ. ܐܠܐ ܬܠ̈ܐ ܚܕ ܝܠܗ ܒܘܫ ܒܨܘܪܐ ܕܪܡܘܬܐ ܡܢ ܛܘܪ̈ܢܐ، ܒܘܫ ܒܨܘܪܐ ܗܠܒܬ. ܕܬܪܝ، ܡܪܐ ܐܣܟܝܡܐ ܟܘܣܬܢܝܐ ܝܠܗ، ܝܥܢܝ، محدب ܗܘܐ ܟܘܣܬܢܝܐ، ܘܥܠܝܗ ܝܠܗ ܚܕܟܡܐ ܩܪܩܦܝܬܐ. ܒܠܟܐ ܚܕ ܓܗܐ ܩܪܩܦܝܬܐ ܓܘܗ. ܐܠܐ ܪܡܝܬܐ ܕܬܠ̈ܐ ܠܐ ܙܝܕ ܡܢ 1000 ܡܬܪܐ ܠܥܠ ܫܘܝܐ ܕܫܛܚܐ ܕܝܡܐ. ܐܝܟ ܬܠܐ ܕܚܡܪܝܢ ܓܘ ܥܝܪܩ، ܡܛܝܐ ܪܡܘܬܐ ܕܩܪܩܦܬܐ ܒܘܫ ܪܡܬܐ 527 ܡܬܪܐ. ܐܟܐ ܓܘ ܚܡܪܝܢ، ܬܠܐ ܕܚܡܪܝܢ، ܐܘ ܚܕ ܓܗܐ ܐܡܪܝ ܠܗ ܛܘܪܢܐ ܕܚܡܪܝܢ، ܡܛܝܐ ܪܡܘܬܐ ܕܝܗ ܐܝܟ 527، ܐܝ ܩܪܩܦܬܐ ܕܝܗ ܒܘܫ ܪܡܬܐ. ܪܒܐ ܓܗ̈ܐ ܗܘܝ ܠܚܦܐ ܕܬܠ̈ܐ ܒܨܘܪܐ ܕܨܠܝܬܐ، ܐܝܐ نقطة ܐܪܒܥܐ، ܬܠܬܐ. نقطة ܬܠܬܐ، ܒܨܘܪܐ، ܠܚܦܐ ܕܬܠ̈ܐ ܗܘܝ ܒܨܘܪܐ ܕܨܠܝܬܐ، ܡܨܝܢܬܐ ܝܠܗ ܫܚܠܦܬܝܗܝ ܓܘ ܙܪܥܬܐ. ܐܘ ܬܠܬܐ، ܐܝܡܢ ܕܐܡܪܚ ܠܗ ܐܪܒܥܐ، ܦܚܠܬܐ. ܐܝ ܕܬܠܬܐ ܚܠܩ ܡܫܪܚ ܠܗ. ܪܡܘܬܐ ܕܝܗܝ، ܐܘ ܪܡܘܬܐ ܦܚܠܬܐ ܚܕ ܬܠܬܐ. ܪܡܘܬܐ ܬܠ̈ܐ ܠܐ ܙܝܕ ܡܢ 1000 ܡܬܪܐ، ܐܟܐ ܐܪܒܥܐ، ܠܚܦܐ ܕܬܠ̈ܐ ܒܨܘܪܐ ܕܨܠܝܬܐ ܝܠܗ، ܡܨܝܢܬܐ ܝܠܗ ܫܚܡܬܝܗܝ ܓܘ ܙܪܥܬܐ، ܝܥܢܝ ܝܡܨ ܒܪܢܫܐ ܙܪܥ ܓܘܝܗܝ، ܐܝܡܢ ܕܗܘܐ ܦܪܝܐ ܡܛܪܐ، ܒܘܫ ܙܘܕܐ ܡܢ ܠܚܦܐ ܕܛܘܪ̈ܢܐ. ܛܘܪ̈ܢܐ ܙܚܡܐ ܝܠܗ ܬܙܪܥܬܐ، ܒܣ ܓܪܓ ܐܬܐ ܘܬܠܐ ܐܝ ܒܢܫܐ ܬܙܪܥ ܠܗ ܡܢܕܝܢ̈ܐ ܐܘ محاصيل ܕܝܗ، ܝܥܢܝ ܥܠܬܐ ܕܝܗ. ܐܬܚ ܠܐܕܫܐ ܕܛܘܪ̈ܢܐ. ܡܨܝܢܬܐ ܝܠܗ ܦܠܚܬܐ ܕܛܘܪ̈ܢܐ ܠܦܘܬ ܐܘܪܚܐ ܛܪܣܬܝ. ܠܐܕܫܐ ܕܐܬܝ، ܓܪܫܚ ܬܚܘܬܗ. ܫܩܠܚ ܐܕܫܐ ܩܕܡܝܐ ܝܠܗ ܛܘܪ̈ܢܐ ܦܬܝܠܐ ܕܝܡܪܝ ܠܗ، التوائية. ܕܐܟܝ ܬܪܨ ܠܗ ܐܢܐ ܛܘܪ̈ܢܐ؟ ܬܪܨ ܠܗ ܓܘ ܓܕܫܬܐ ܕܦܬܠܝܬܐ ܓܘ ܩܠܦܐ ܕܥܪܥܪ. ܬܪܨ ܠܗ ܐܝܡܢ ܕܒܪܐ ܠܗ ܦܬܠܝܬܐ ܓܘ ܩܠܦܐ ܕܐܪܥܐ ܒܥܠܬܐ ܕܥܪܨܬܐ ܕܚܕܟܡܐ ܦܢܝܬܐ ܠܙܥܦܬܐ ܡܢ ܚܕ ܓܒܐ ܐܘ ܡܢ ܬܪܝ ܓܒܢ̈ܐ. ܕܐܟܝ ܕܟܢܐ ܩܐ ܟܐܡܪܚ إنه ܫܬܚܐ ܕܐܪܥܐ ܝܠܗ ܥܒܪܐ ܓܘܗ ܪܒܐ ܙܘܥ̈ܐ، ܬܘܪܝܬܐ، ܦܠܡܬܐ ܝܠܗ، ܬܘܪܬܐ ܝܠܗ، ܩܥܬܐ ܝܠܗ. ܦܐ ܥܪܨܝ ܚܕܟܡܐ ܦܢܝܬܐ ܡܢ ܫܬܚܐ ܕܐܪܥܐ ܠܙܥܦܬܐ. ܒܪܐ ܓܘܗ ܙܥܦܐ ܡܢ ܐܝܡܢ ܡܢ ܚܕ ܓܒܐ ܐܘ ܬܪܝ ܓܒܢ̈ܐ. ܐܝܡܢ ܕܒܪܐ ܙܥܦܬܐ، ܟܐ ܦܬܠܝ ܛܒܩܐ ܕܦܬܠܝܬܐ ܟܘܣܬܢܝܐ ܘܡܩܥܪܐ. ܝܥܢܝ ܦܢܝܬܐ ܕܐܝܬ ܓܘܗ ܗܘܐ شكل ܟܘܣܬܢܝܐ محدب ܐܘ مقعر، ܗܘܐ ܡܚܫܪܬܐ، ܟܐ ܒܪܐ ܓܘܗ ܦܬܠܝܬܐ. ܚܙܝܟܘ ܕܐܘ ܐܣܟܝܡܐ ܕܝܠܗ ܡܪܚܐ. ܘܐܢܐ ܛܘܪ̈ܢܐ ܝܠܗ ܒܘܫ ܦܪܝܐ ܦܪܝܣܐ ܒܘܫ ܪܡܢܐ ܓܘ ܫܬܚܐ ܕܐܪܥܐ. ܓܪܫܚ ܬܚܘܬܗ، ܝܠܗ ܒܘܫ ܦܪܝܐ ܘܦܪܝܣܐ ܒܘܫ ܪܡܢܐ ܓܘ ܥܠ ܫܬܚܐ ܕܐܪܥܐ. ܓܘ ܒܘܫ ܪܡܢܐ ܡܢܝܗܝ ܐܝܬܢ ܗܡ ܛܘܪ̈ܢܐ، ܐܝܬܢ ܐܕܫܐ ܡܢ ܕܐܢܐ ܛܘܪ̈ܢܐ ܕܗܡ ܦܬܝܠܐ ܐܝܬܢ ܛܘܪ̈ܢܐ ܕܥܝܪܩ، ܚܕ ܛܘܪ̈ܢܐ ܕܗܝܡܠܝܐ ܒܝܒܫܬܐ ܕܐܣܝܐ، ܘܛܘܪ̈ܢܐ ܕܪܘܟܝ ܓܘ ܝܒܫܬܐ ܕܐܡܪܝܟܐ ܓܪܒܝܝܬܐ، ܘܛܘܪ̈ܢܐ ܕܐܢܕܝܙ ܝܒܫܬܐ ܕܐܡܪܝܟܐ ܬܝܡܢܝܬܐ. ܐܢܐ ܢܩܝܠ ܠܐܟܐ. فإذن ܐܘܪܚܐ ܕܝܗ ܝܕܥ ܠܢ ܕܐܟܝ ܬܪܨܝ. ܓܕܫܝ ܚܕܟܡܐ ܢܘܬܐ ܡܢ ܩܛܥܐ ܕܐܪܥܐ، ܡܢ ܩܠܦܐ ܕܐܪܥܐ، ܓܘ ܡܢܝܗܝ ܕܝܠܗ ܦܬܠܝܬܐ، ܕܘܟܢ̈ܐ ܕܝܠܗ ܦܬܝܠܐ، ܟܐ ܒܪܝ ܓܘܗ ܥܪܨܬܐ ܠܙܥܦܬܐ ܡܢ ܚܕ ܓܒܐ ܐܘ ܡܢ ܬܪܝ ܓܒܢ̈ܐ، ܘܟܐ ܦܬܠܝ ܐܢܐ ܛܒܩܐ ܕܦܬܠܝܬܐ، ܦܝܫܝ ܟܘܣܬܢܝܐ ܘܡܩܥܪܐ. ܝܥܢܝ ܒܬܪ ܡܐ ܒܪܝ ܓܘܗ ܐܢܐ ܙܥܦܬܐ ܒܬ ܦܝܫܝ ܟܘܣܬܢܝܐ ܡܩܥܪܐ، ܒܚܙܝܐ ܠܐܟܐ. ܟܘܣܬܢܝܐ ܘܐܟܐ ܡܩܥܪܐ. ܘܐܢܐ ܝܠܗ ܒܪܫ ܦܪܝܣܐ ܕܐܟܝ ܐܡܪܢ ܥܠ ܫܬܚܐ ܕܐܪܥܐ ܡܢܝܗܝ ܛܘܪ̈ܢܐ ܕܥܝܪܩ، ܒܐܬܐ ܡܚ ܒܘܩܪܐ ܐܘ ܝܥܢܝ ܡܚ ܓܘܒܝܐ ܐܘ ܣܦܝܩܐ. ܛܘܪ̈ܢܐ ܕܥܝܪܩ ܝܠܗ ܡܢ ܐܕܫܐ ܛܘܪ̈ܢܐ، ܗܘ ܒܡܢ ܐܕܫܐ ܛܘܪ̈ܢܐ ܦܬܝܠܐ ܝܠܗ ܥܝܪܩ ܐܝܬܢ، ܗܝܡܠܝܐ ܒܝܒܫܬܐ ܕܐܣܝܐ، ܛܘܪ̈ܢܐ ܕܪܘܟܝ ܓܘ ܝܒܫܬܐ ܕܐܡܪܝܟܐ ܓܪܒܝܝܬܐ، ܘܛܘܪ̈ܢܐ ܕܐܢܕܝܙ ܒܝܒܫܬܐ ܕܐܡܪܝܟܐ ܬܝܡܢܝܬܐ. ܐܝܬܢ ܐܕܫܐ ܬܪܝ ܡܢ ܛܘܪ̈ܢܐ ܝܠܗ ܛܘܪ̈ܢܐ ܦܘܠܩܢܝܐ، ܐܘ ܕܝܡܪܝ ܠܗ ܛܘܪ̈ܢܐ ܕܟܦܫܬܐ. ܡܢ ܫܡܗ ܬܪܨ ܠܗ ܒܥܠܬܐ ܕܟܦܫܬܐ ܕܪ̈ܦܝܬܐ ܦܘܠܩܢܝ̈ܐ ܒܐܣܟܝܡܐ ܕܚܪܝܛܐ ܦܘܠܩܢܝܐ، ܝܥܢܝ ܦܝܫܝ ܡܚ شكل ܕܡܚܪܝܛ، ܡܚܪܛ ܦܘܠܩܢܝ. ܫܬܐ ܒܬܪ ܫܬܐ، ܐܘ ܕܠܚܬܐ ܒܬܪ ܕܠܚܬܐ ܕܦܘܠܩܢܐ، ܟܐ ܟܦܫܝ ܒܚܕ ܕܘܟܬܐ، ܠܐ ܕܘܟܬܐ ܝܥܢܝ ܕܦܪܛ ܠܗ ܦܘܡܐ ܕܦܘܠܩܢܐ، ܘܬܡܐ ܬܪܨܝ ܐܢܐ ܛܘܪ̈ܢܐ. ܐܟܐ ܐܝܬܢ تعليل، ܚܠܦܐ ܪܡܘܬܐ ܛܘܪ̈ܢܐ ܦܘܠܩܢܝ̈ܐ ܡܢ ܦܘܠܩܢܐ ܠܐܚܪܢܐ، ܦܘܢܝܐ، ܗܝ ܬܪܨܬܐ ܕܐܢܝ ܛܘܪ̈ܢܐ، ܬܐ ܟܠ ܥܠܡܐ ܕܦܪܛ ܡܢ ܥܘܒܐ ܕܐܪܥܐ ܡܢ ܗܘܠܐ ܦܫܝܪܐ، ܚܕ، ܘܬܐ ܟܠ ܥܠ ܚܝܠܐ ܕܒܩܥܬܐ ܒܟܠ ܓܗܐ، ܬܪܝ ܡܢܕܝܢ̈ܐ. فإذن ܠܐܟܐ ܚܕ ܦܚܪܬܐ ܡܐ ܕܦܪܛ ܡܢ ܥܘܒܐ ܕܐܪܥܐ ܘܬܪܝ ܠܚܝܠܐ ܕܒܩܥܬܐ ܡܢ ܓܗܐ. ܬܡܐ ܚܠܦܝ ܛܘܪ̈ܢܐ ܦܘܠܩܢܐ ܡܢ ܛܘܪ̈ܢܐ ܠܐܚܪܢܐ، ܘܠܐ ܟܝܬܐ ܡܣܒܒ ܬܪܨܬܝ ܡܢ ܡܬܐ ܕܦܪܛ ܡܢ ܥܘܒܐ ܕܐܪܥܐ ܡܢ ܗܘܠܐ ܦܫܝܪܐ، ܘܕܬܪܝ ܥܠ ܚܝܠܐ ܕܒܩܥܬܐ ܟܠ ܓܗܐ. ܠܐ ܟܠ ܓܗܐ، ܦܩܥܐ ܕܝܗ ܐܘ انفجار ܕܝܗ ܡܚ ܚܕܕܐ ܗܘܝ ܠܐܟܐ. ܒܨܪܐ ܐܝܬܘܬܐ ܫܠܫܠܝܬܐ ܛܘܪ̈ܢܐ ܦܘܠܩܢܝ̈ܐ، ܠܐ ܗܘܐ ܫܠܬ ܣܒܒ ܐܝܬܠܢ ܝܠܗ ܛܘܪܐ ܗܪ ܒܓܢܗ ܬܪܨ ܒܗܝ ܕܘܟܬܐ ܕܦܘܠܩܢܐ. ܟܕ ܗܘܐ ܐܢܝ ܛܘܪ̈ܢܐ ܝܠܗ ܦܪܕܢܝܐ ܕܝܡܪܚ ܠܗ مفرد. ܒܪܒܙܐ ܓܘ ܦܢܝܬܐ ܕܥܪܨ ܠܗ ܦܘܠܩܢܐ. ܒܣ ܕܘܟܢ̈ܐ ܕܒܪܝ ܓܘܗ ܦܘܠܩܢܐ ܬܡܐ ܟܐ ܒܪܝ ܐܢܝ ܛܘܪ̈ܢܐ ܦܘܠܩܢܝ̈ܐ. ܡܢ ܐܢܢܩܝܐ ܕܐܢܝ ܛܘܪ̈ܢܐ ܦܘܠܩܢܝ̈ܐ ܝܠܗ ܛܘܪ̈ܢܐ ܕܝܡܢ ܘܛܘܪ̈ܢܐ ܕܦܘܓܝ-ܝܡܐ ܓܘ ܝܦܢ ܕܒܚܙܝܐ ܐܘܐ ܝܠܗ ܦܘܡܐ ܕܛܘܪܐ ܦܘܠܩܢܝܐ، ܘܠܐܟܐ ܘܠܐ ܦܩܝܐ ܦܘܠܩܢܐ.